ตัวเนี่ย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 เน
le sai ke ya ho blu kho ma le ho shong bi yo yu wa le so ho kong di kong ne lout tha lo a chang ni na ni po phit ni lo ho ai mit na yi ya chao sia yi po phit da bo no ho blu kho ma di a ta yi phit ni da ga lo le blu ma ma ti a man nai pyo ma ไอ้นี่จ้ามาด่ากูว่ารอดีไอ้เชี่ยซิงเนี่ยยงตัวเลยโอ้ไอ้นี่ยิ่งสุดแล้วกูว่าด่าบ้าไปเปรียวๆโอ้ด้วยอะไรป้าป้าลีดอเล่นท่าอะไรกันเนาะโอ้พงท่าอะไรชีด่าบ่ทำแม่โอ้ชี้เนาะตีด่าเลยบ่ข้างในเฉยแม่ยานี่ตาเย็นแม่ดีไอ้จีสันแล้วเนี่ยมาจ้าเลยโอ้ไม่กระจายเลยดีด้วยอะไรอะโอ้ทุกที่ที่ชี้เนี่ยข้าจ้าเราโอ้จะมีอะไรชี้อะกูว่าคนตีเนาะตีเนี่ยบ่เนาะประเทศแล้วเนี่ยช่วยกี่เดือนเนาะตีมาบ่เนาะทำแม่ไอ้เชื่อซิงเนี่ยยังแกข้าจ้าเราก็ว่าเนเน่เลี้ยงอสาไปมาพ่อหน้าไหนดีทำไมตัวอาม่าเนี่ยหูไรเดอร์เปล่าบ่เนาะเนเน่เลี้ยงหูชอบลุยาแล้วก็ว่าไอ้มาเวดิชมีเนี่ยแค่ชาอะไรก็อาลุงมาไอ้เนี่ยไหนอยู่เนี่ยว่าไอ้เชียร์แหละอาม่าหูเท้าเช่ากะเนี่ยเนี่ยหนาเนี่ยลูกพี่เด็ดเด่นมาหูไอ้เชียร์ตัวมาเลยกูว่าคือยูมาใส่เพื่อนเนี่ยเพ่อะเนี่ยเพ่อะเนี่ยดีเลสเซ่ดีเด็ดเดียวหน้าเนี่ยบ่เนาะหน้าเนี่ยได้เนาะไอ้เชียร์เลยเซ่ดีอะหูบลูคอมเลยหูชงบีอ่ะยูอ่ะเลยส่วนหัวกงดีกงเนี่ยลูกพาร์ลช่างเนี่ยนะดีปุ๊บเช่นนี้อ่ะไอ้เนี่ยนายอ่ะเจ้าเสียอีกปุ๊บเช่นนั้นเนาะเออไอ้เนี่ยนายรู้เรื่องที่สี่เนาะไอ้รู้เรื่องตัวอะไรไอ้เรื่องเดียวว่าเออไอ้เนี่ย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 ปกมานะโกสแกมาတော့ဟိုကုန်းလိုက်လို့ရှိရင်တော့အမဲဆက်ဖြစ်တတ်တဲ့လူမျိုးပေါ့နော်ဒါပေမဲ့အဲ့လောက်ထိဘူးတွေအရင်ပြုံလိုက်ထွက်တတ်တဲ့လူမျိုးမဟုတ်ဘူးပေါ့နော်ဂျားထဲမှာလည်းအဲ့လောက်မထွက်ထွက်ရင်လည်းတလုံးနဲ့အဲ့လောက်နဲ့ပြတ်သွားတာပေါ့ဒါပေမဲ့အဲ့ဂျားထဲမှာများနဲ့အမြင်တော့ဒီမာယာနဲ့ကလည်းရိုက်နေတယ်နောက်ကရားလည်းသွားလိုက်ဟိုဇလန်းလွဲကိုသုံးခုလောက်စုံနေတော့လေဟိုညဘက်တွေလည်းပြန်လာတယ်နောက်အေးရေးပြတ်တာတွေပေါ့အဓိကကတော့အေးရေးပြတ်တာပေါ့နော်အစီဘူးလေးတွေကစထွက်လာတာပေါ့နော်ဒီနှစ်ဖူးနဲ့ဒီနားတွေမှာအဲ့ဟာလေးတွေကကိုကမတိမဲနဲ့ဖဲ့တယ်ဖဲ့တယ်ဒါပေမဲ့ပျောက်သွားမယ်ပေါ့ကိုကတော့ခါတိုင်းလိုပဲပျောက်သွားမယ်လို့ထင်တဲ့ဟာဟိုမပျောက်သွားမဲနဲ့များလာပြီးတော့ဒီကိုဖဲ့ထားတဲ့ဟာတွေကအဲ့အညိုဆက်တွေညားလာတာပေါ့နော်နောက်ပြီးတော့တချို့ဆိုအလုံးအကြီးကြီးတွေပေါ့နောက်အဲ့အချိန်ကလည်းဘယ်လိုခေါ်မလဲ cleansing တေချာမလုပ်တာတွေပေါ့နော်ဟိုဘေးကကဒီ issue တွေကပြန်လာဆိုကိုကပင်ပန်းတော့အိတ်ချလိုက်တယ်မဖြတ်လိုက်မိအဲ့တော့ဟို stress လဲပါတယ်ဒီစိတ်တွေနဲ့ဆိုတော့လေအဲ့ stress နဲ့လဲပိုထွက်တယ်နောက်အဲ့လိုပေါ့ချွေးတွေတန်နေဒီလိုသရုပ်ဆောင်ထားတော့ဟိုကိုကတော့အမှုမဲ့အမတ်မဲ့နေလိုက်တဲ့ဟာမှာအဲ့အချိန်မှာပေါ့နော်တော်တော်လေးဟွာဖြစ်သွားတော့တော်သေးရဲ့အဲ့အချုပ်ခံပြီးတာနဲ့အမြန်ဆရာဝန်ကြီးပြပြီးတော့ထောက်ချောက်အဲ့လိုပြန်ကုပြတော့တော်သေးရဲ့တော်ဟိုဒီဟာကြီးကအဲ့လိုကြီးလေးတသက်လုံးမကြံအောင်ပေါ့နော်ဒါမဲ့အဲ့အတွက်ကကံကောင်းခြင်းတော့ဟိုတက်သူလာပြီးတော့အဲ့အချိန်မှာလာဖြစ်သွားတာပေါ့နော်အဲ့ဒါပေါ့နော်အဲ့ယူတဲ့ character တွေကလေနည်းနည်းပိုပြီးပြင်သွားတယ်တကယ်ယူတယ်ဆိုတာအဲ့ဟာတွေစိတ်ညစ်နေတာလည်းပါတာပေါ့နော်ကိုကအဲ့ရောပြီးငိုချတာပေါ့အဲ့ဟာတွေလည်းပါတာပေါ့ကိုမျက်နှာကြီးဆိုတော့လေစိတ်ကလည်းအရန်ရှုပ်တာပေါ့အဲ့အချိန်ကိုမျက်နှာကဘလို့ဒုက္ခပါပဲပေါ့နော်ဒါမဲ့လည်းဟိုကိုကဟိုဒီဟာတစ်ခုတည်းလည်းမဟုတ်ဘူးပေါ့နော်ဒါမဲ့ကိုကတေချာပြန်ကုရင်တော့ပျောက်မယ်ဆိုတဲ့အတွေးနဲ့တော့နေဒါမဲ့အဲ့အချိန်တော့စိတ်တော့ညစ်တယ်မပျောက်တော့ရင်ဒုက္ခပါပဲဆိုတဲ့အတွေးတော့တွေးမိတယ်ပေါ့နော်ဒါမဲ့လည်းဟိုဘာဖြစ်လဲတေချာဖြည်းဖြည်းချင်းကုသွားမယ်ဆိုတဲ့စိတ်နဲ့တော်သေးတယ်တကယ်လည်းပျောက်သွားလို့ပေါ့နော်အခုအချိန်တော့ဒါမဲ့အဲ့အချိန်တော့ကတော့တော်တော်လေးစိတ်ရှုပ်တယ်သူကစိတ်ရှုပ်လေပူပူထွက်လေပေါ့နော်နောက်ညာပိုင်းနိုင်စင်းနေလဲပါတော့ဟိုအဲ့ရေးကမမှန်တာတွေပေါ့နော်မမှန်တာနဲ့အဲ့လိုပြောဆော့တော်လေးမမှန်တာနဲ့အဲ့ဟာတွေကပိုဆိုးတာပေါ့အဓိကကတော့နောက်ပိုင်းအဲ့ရေးတွေဝါသွားတဲ့အချိန်မှာတော့သူကသူဟိုတော့တဘာဝနဲ့လည်းပြန်ကောင်းသွားတယ်ပါတယ်နောက်အဲ့လိုဆရာဝန်ကုပေးတာနဲ့နောက်ခုတေချာစကင်ကဲကိုပြောင်းသုံးလိုက်တာနဲ့အဲ့လိုမျိုးနဲ့ဟိုတေချာကောင်းသွားလိုက်တာပေါ့နော်ဟုတ်မလောက်လောက်ဆိုအဲ့ဟာကတော့မနှစ်ကလေးရပါတော့ဒါမဲ့လေဟိုဟာလောက်6လလောက်တော့အချိန်ယူရတယ်6လလောက်ပေါ့နော်တေချာဒီအဲ့ကြာညနေတို့ညနေရဲ့စိတ်ကကြာတော့လေအမှန်တမ်းပဲဒီနေ့ဒီဒီဓာတ်သုံးရယ်မနှက်ပြောက်ချင်တယ်လို့တို့မစကဒီနေ့တော့လေပြစ်လိုက်တယ်ဆိုလည်းမနှက်မှာပြောင်းနေပြန်တယ်အဲ့လိုမျိုးအမှန်တော့မဟုတ်ဘူးအချိန်ယူရတယ်ဟို peeling လောက်တာလို့ပါဆိုဒါမဲ့ကိုလည်းအဲ့အချိန်ကလေစိတ်ကိုဒီဇလန်းတွေပြီးသွားတာနဲ့ကိုကစိတ်ကိုဒုံဒုံချလိုက်ပြီးတော့ဟိုဘလို့အပြင်လက်တိတ်တော်သေးတာကံကောင်းကျင်တော့ဒီကြားထဲမှာလည်းဟို first wave ဟိုအရှိတုံးကကိုဗစ်ကဘာမှတိတ်မထွက်ဖြစ်တာတွေလည်းပါတော့နည်းနည်းအဲ့မှာလည်းနေနွားပြီးတော့တေချာလေးဟိုကုကုကုပြန်ကုလိုက်နိုင်သွားတာပေါ့ဟုတ်အဲ့ဒါညာကံကောင်းကျင်တော့ဆရာဝန်ကလည်းလေဟိုကို့ကိုတေချာကုပေးချင်တဲ့ခါကျတော့လေအများကြီးသူများတွေလိုလည်းဟိုမကြဝါဘူးပေါ့နော်ဆိုတော့အဲ့လိုတော့ကံကောင်းရတယ်ကိုချစ်တော့သိလည်းဖြစ်တာလေဟိုအ
อันนี้อะไรเนี่ยชิวฮาร์ดดอมยามีอะไรหรอหูมาหูมาพิจารณาอย่างนี้อะไรอาตาอยู่เลยสุดไปไหมอาตาเซนเซอร์เด็ดเลยมาป่าเลยนับเป็นอาตาป่าเลยแต่กูเลยพิจารณ์ตุ้มยาอะไรหูว่าเช่นแต่กูแบบกู้ไล่ดาวไปพิจารณ์อามาอยู่พิจารณาตุ้มยาเด็กบ้านเราไปจ้าสุดยามีอะไรจะล้านนั่นล้านเราจ้าเลยดูมีนะกูเลยอ่ะหรืออเมซ์เซ็ตพีสุดหรอโอ้ดีรู้มีอย่างนี้อะไรเฉยจ้าหรอมาพิจารณาหน่อย บอกเนาะนับเยอะใส่ใส่จังเนี่ยป่าใส่กะยังเจ้าเชนใส่ดีปูลาลีมาเปล่าเลยบอกเนาะอันนั้นไปก็ว่ากูใส่เลยยันยันเนี่ยดีดีก็เลยได้ปีตัวเลยเชนจ้าเราเลยดีใส่มาหกตัวเลยหักขาจ้าเราเลยตัวดูเนี่ยก้าวมาบอกเนาะบอกเนาะมาเทียนเอาอย่างสูญยาต้องเชนอยู่ด้วยปีเราเลยบอกเนาะตัวสังเกตเอาเปรตกะดาวตัวสาวนาวตัวสาวในลูตั้งมาปีเราโอ้ลาอาปีจ้าเลยสระตัวยาเราบอกเนาะยังวันตาเลยอารมณ์ยุ่งใส่ดีกูเปรตเดียร์ยังอารมณ์ยุ่งเข้ม
ตัวกาเลยปูบี้ลงเยอะเลยชอบอย่างนี้เลยบ่เนาะถ้าแม่เลยปริตต์เอาใส่กูจะลงเยอะบ่เมียนั้นจะช่วยจ้าเลยลาบอยู่เลยเขาอยู่จู่ว่าไหมบ่เนาะดีแฟนเนี่ยแม่จะอ่ะลูกเราเลยมาหอบกูอ่ะเชื่อว่าปริตต์ก็จะคุ้มมาตีลาเนี่ยลูกเรียนมียาเราสรุปโอ้เชื่อมาตีมาจีบูเลยฮะสรุปเชื่อมาเลยย้ายทายเราชีบาร์เลยหูแฟนนี้ไปเราไม่หอบกูบ่เนาะนางบ้านเลยแฟนจะคู่เลยเยอะลูกเลยมาหอบกูบ่ส่งตัวยกสองมาบ่เนาะแต่แม่เล
ဒီကတတိနဲ့တတိထားပြီးတော့သွားလာကြပါလို့ပြောချင်တယ်ဟိုဘာဖြစ်လို့လဲဆိုတော့လေဟိုကိုဖြင့်ကိုခံမဟုတ်ဘူးပေါ့ကိုဖြင့်ဒါအကုန်လုံးခံရမဲ့ပုံစံမျိုးဖြစ်နေတော့လေဟိုအလုပ်ရှိတာတော့မများနေလို့လဲဒါမရမဖြစ်မနေထွက်ရတာမျိုးတွေတော့ရှိတယ်ပေါ့နော်ဒါမှလည်းဒီလက်စေးတာတို့မတ်စတက်သွားတာတို့အဲ့လိုမျိုးပေါ့နော်လက်အိတ်ကိုအပြင်ထွက်လို့ရှိရင်အဲ့လိုမျိုးလေးနေပြီးပါမယ်ပြောချင်ပါ